ንሕለፍ። ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴት ራድዮ ክርን ገቢል፣ እግል ዮም ምዕል 30 ኖቨምበር ምን ገጽ ፍጅር ድሉይ ለሀለ አክባር ቀደም እንቀድም እግልኩም። ሰልፍ ለዐባይ ርእሱ። ለእብ ምራድ ኖስ ገብእ መትበራዕ ደም እግል ጠወሮት ለገብእ ጅህድ ዲብ ለትወቀለት ደረጀት እግል ልብጻሕ ሰብ ምህነት ዓፍየት ላከው። እት ሐምስ ዐዶታት ለጎ ዐንሰበ 2.3 ሚልዮን ናቅፋ እግል ዓኢለት ጉድዓት ወዝዐ። እት መዲነት ባጽዕ ስካን ማይ ሲቶ እግል አድመኖት ዲበ ገብእ ጅህድ ዶሮም እግል ለአዚዶ ክም ተአከደው። ካናዳ እብ ሸክል ተስዲር እስክ አሜሪካ ትነዶ ለዐለት አድውየት መንዐቱ። እት አፍጋኒስታን እበ ጀረ ህጁም እንተሓሪ 34 ቅዋት አምን ትቀተለው። እት ገሌ ክፋል አውስትራልያ ቅያስ ሐፋነት ዝያድ 45 ዲግሪ ሰንቲግሬድ በጽሐ። ለርእስ አክባር ቱ፣ አክባር እብ ተፍሲል። ለእብ ምራድ ኖስ ገብእ መትበራዕ ደም እግል ጠወሮት ለገብእ ጅህድ ዲብ ዐበዮት ፈዛዐት ለረከዘ ወራታት ዲብ ለትወቀለት ደረጀት እግል ልብጻሕ ሰብ ምህነት ዓፍየት ላከው። መሻረከት ወግዴት ናይላ ዲብ ባንከት ለሀላ ደም ወመትበርዖት ደም እብ ምራድ ኖስ ዲብ አምዕላይ ሸቅሎም እበ ከስስ ምስል ኤሬና መቃብለት ለወደው ፕሮፌሰር ጽገሬዳ ገብረሂወት፣ ዶክተር ዮሴፍ ተወልዴ ወዶክተር ሀብተስላሴ ዘርእዝጊ ወጠንያይ ባንከት ደም ወማሕበር መትበራዕ ደም እብ ምራድ ኖስ ለወደው ጅህድ እብ እስብዳልያት ለቀርበ ጠለባት እግል ወጀዶት ተረት ዛይደት ክምሰል ቡ ሸርሐው። እት እስብዳለት መርጀዕየት ሮታ ምእምራይም ዐመልያት ዶክተር ዮሴፍ ተወልዴ ወጀዶት ደም ዲብ መደት ዐመልያት እብ ዓመት ወዲብ ብቆት ለልትከዔ ደም እግል በደሎት ዲበ ልሰርገል ካድም ህዬ ፍንቱይ አሳሲ ክምሰልቱ ዲብ ሸርሕ ለሳድፍ ነዚፍ ደም እበ ለዳላ ደም ሌጠ ሰበት ልትበደል። ፈዛዐት ምጅተማዕ እንዴ ትወቀለት ጽበጥ ወጠንያይ ባንከት ደም እግል ረሸዶት ክል መዋጥን ተረቱ እግል ለአግደ አትፋቀደው። ሜዲካል ዳይሬክተር እስብዳልየት አጀኒት ፕሮፌሰር ጽገሬዳ ገብረሂወት እብ ተረታ፣ ዲብ ቅስም እት ክል ሖል ሐድ 100 ጅና ዐመልያት ናይ ልብ ክምሰል ገብእ እግሎም ለዳለ ደም ምን ኢለህሌ ህዬኒ እሊ ፈዓል እግል ልግበእ ክምሰል ኢቀድረ ዲብ ሸሬሕ፣ መትበርዖት ደም እብ ምራድ ኖስ ክምሰል ዓደት እግል ልስበቅ ለገብእ ጅህድ እግል ሐቴ ጀህት ሌጠ ለልተረክ ክምሰል ኢኮን ወደሐት። ሜዲካል ዳይሬክተር እስብዳልየት ውላደት ዶክተር ሀብተስላሴ ዘርእዝጊ ህዬ፣ እት ክል ሰነት ዲበ እስብዳልየት ምን ልትፈረጃ ምን 8000 እስክ 10000 ዐመሲ፣ ለምን 10 እስክ 13 ምእታይት ዐመልያት ክምሰል ገብእ እግለን ዲብ ሸሬሕ፣ እግለ እማት ወዓሎቅ እግል አንገፎት አህምየት ለትከዘነ ደም አሳሲ ክምሰል ተሐበረ። ወጠንያይ ባንከት ደም ኤረትርያ ወመሕበር መትበርዐት ደም እብ ምራድ ኖስ ኤረትርያ ጽበጥ ወጠንያይ ባንከት ደም እግል ረሸዶት ዲብ ለትፈናተ ድዋራት ወጠን ክምሰል ከድመ ልትአመር። ክም ክፋል መዳፍዐት ኮቪድ 19 ዲብ ሐምስ ዐዶታት ለጎ ዐንሰበ 2.3 ሚልዮን ናቅፋ እግል ዓኢለት ጉድዓት እብ ሸክል ማል ወእክል ትወዝዐ። እብ አሳስ ሐብሬ ወኪል ኤሬና፣ ዲብ ዐዲ ሐንስ ዐወል ሐድ 790,000 ናቅፋ እክል እግል 480 ዓኢላት፣ ዲብ ዐዲ ወርሒ ሰብ ወድዋረ ህዬ ዐወል ሐድ 868,000 ናቅፋ እክል እግል 235 ዓኢላት ልትሀየብ ዲብ ሀለ፣ 461,000 ናቅፋ ህዬ እግል 202 ዓኢላት እብ ማል ተሀየበ። ልክኒ ዲብ ሀላ፣ ዲብ ደቂ ዳሽም ዐውል 180,000 ናቅፋ እክል እግል 100 ዓኢላት፣ 93,000 ናቅፋ ህዬ እብ ማል እግል 42 ዓኢላት ልትሀየብ ዲብ ሀላ፣ ኦሮ ስሜቱ እግል ትዘከር ለኢሐዛ ምን ደቂ ዳሽም ለትበርዐዩ 210,000 ናቅፋ እግል 70 ዓኢላት ክምሰል ትመቃርሐ ለበጽሐተነ ሐብሬ ተፍህም። ሕድ እበ ሸብህ ዲብ እዳረት ደዋይሕ ዴዳ ሐድ 160,000 ናቅፋ እግል 84 ዓኢላት፣ ዲብ እዳረት ደዋይሕ ሊባን ህዬ ሐድ 45,000 እግል 89 ዓኢላት ተሀየበ። እት መዲነት ባጽዕ ስካን እዳረት ደዋይሕ ባክሌ ማይ ሲቶ እግል አድመኖት ዲበ ገብእ ጅህድ ዶሮም እግል አዚዶ አከደው። ዲበ ሐልፈ ሰኖታት እብ ሰዳይት ሕኩመት ድዋራቶም ተክጢጥ እንዴ ዳለ እግሉ እብ ዋጅብ እግል ልትበኔ ወከደማት ከህረበት እግል ኢተዲ ምን ቀድረ፣ ዐነድር ማይ ምን ኢትመደዳ ምን ቦጣት ሰቱ ክምሰል ዐለው ዲብ ሸርሖ፣ ዐነድር እግል ልትመደድ ለልትነሰእ ምስዳር እግል ልስደው መቅደረቶም እንዴ አትመቃርሐው ክምሰል ከድሞ አከደው። ሙዲር መዲነት ባጽዕ አሰይድ ሀይለ አስፋ እብ ተረቱ፣ እዳረት ለመጋድዕ ሕሉል እግል ትርከብ እግሉ ክምሰል ከድም አከደ። ሓይሳም ወሓይሳት መተንስየትነ ለልታብዐ ለዐልኩም አክባር ዐቱ፣ ሐቆ ለሐጫር መትዓደይት አክባር ካርጅ። ካናዳ እግል ገሌ ክፋል ናይላ እብ ሸክል ተስዲር እስክ አሜሪካ ትነዱ ለዐለት አድውየት ክምሰል መንዐቶ ተአመረት። ለምስዳር ዐዱ እግል ሰልፍ ለቃድር መሕገዝ አድውየት እግል ልትከረዕ ክምሰልቱ ርኢስ ውዘራእ ጃስትን ትሩዶ ሐበረ። ርኢስ ውዘራእ ትሩዶ ዐዱ እብ ብዕዳት ድወል እግል ትስዴ ንየት ምንመ በ፣ እብ ዐውል ጠለባት ሸዕባ እግል ልግበእ ክምሰል አለቡ አከደ። ርኢስ አሜሪካ ዶናልድ ትራምፕ ምን ካናዳ አድውየት እግል ልእቴ ዲበ ለተቀድር ወሲቀት ዲበ ሐልፈ ወሬሕ ጁላይ ክምሰል ፈረማመ ተቃሪር ለአክዶ። እት አፍጋኒስታን ዲብ ዮም 29 ኖቨምበር እበ ጀረ ህጁም እንተሓሪ ምን ለውሕዳ 34 ቅዋት አምን ክምሰል ቀተለው ዔማታት አክባር ሸርሐያ። እበ ዲብ አቅሊም ቃዝኒን ለጀረ ህጁም እዴ ለገአት እቶም 24 ሕኩራም ሰበት ህለው ዕልብ ቅቱላም እግል ልወስክ ክምሰል ቀድር ሰብ መዝ ሕክምና አፍጋኒስታን ዋግሞ። እሊ ክእኒ ዲብ ህላ፣ ለህጁም እግለ ዲብ ፍንጌ ሕኩመት አፍጋኒስታን ወሐሽም ጣልባን እንቡት ለሀላ ህድግ ዲብሎማሲ ተእሲር እግል ሊዴ ዲቡ ክምሰል ቀድር መተቅብለት ለአፍህሞ። እት ገሌ ክፋል አውስትራልያ ቅያስ ሐፋነት ዝያድ 45 ዲግሪ ሰንቲግሬድ ምን ትወቀላ ዲብ ሸዐብ ፈርሀት ዐባይ ክምሰል ከልቀት አደገ። ግብለታይ ክፋል ናይለ ዐድ ዝያድ ብዕዳት ድዋራት እበ ቴልል ድሞዕ ክምሰል ሀላ ለሐበረው መተቅብለት ስካን መናበረቶም እግል ሳይሮ መሻክል ሳድፎም ክምሰል ሀላ አከደው። እሊ ክእኒ ዲብ ህላ፣ ለሐፋነት ብቆት ነድባዕ እግል ትሰብብ ክምሰል ቀድር ወብሰበቡ ህዬ ዲብ አዳም ሙምተለካት መደረት እግል ኢትጅሬ ፈርሀት ክምሰል ህሌት ተአመረ። ደዓም ዲብ ርሒብ ክፋል አውስትራልያ ለትከለቀት ዛይደት ሐፋነት ለከልቀቱ ብቆት ነድባዕ ዲብ አዳም ሙምተለካት መደረት ክምሰል አጅረ ልዘከር። ሓይሳም ወሓይሳት መተንሴትና እግል ዮም ምን ገጽ ፈጅር ዱሉይ ለዐለ አክባር ዜና ተማም። ምስል ለተርፈ በራምጃትና መታብዐት በኪተት ንተምኔኩም።